ལྷན་རྒྱས་ཚང་མ་ལ་ཇུ་ལེ། ཏེ་ནེ་དེ་རིང་ཕྱི་ལོ་2024་ཟླ་བ་དང་པོའི་ཚེས་29་ཡང་ན་ཏེ་ནེ་2024་ཇན་ཝ་རི་ཏེ་ནེ་ཨིན་ཌིང་ཏེ་ནེ་སླེབས་ཏེ་ཨིན་ནོག། སོང་པ་སང་ཏེ་ནེ་དེ་རིང་དག་ས་ངེ་ཞ་ཨི་ཀ་གཟིགས་སིན་ནང་ཡོད་ཁན་ནི་ཏེ་ནེ་ཡུལ་བོ་ཁྱེར་ནང་ལ་དྭགས་སི་ནུབ་ར་ལྗོངས་སི་ཏེ་ནེ་སྔོན་དར་ཡུལ་ཨིན་ནོག། ཏེ་ནེ་སྔོན་དར་ཞུས་ཏེ་ཏེ་ནེ་ཡུལ་ལི་མིང་ཏེ་ནེ་ཐོགས་ཅེས་པོ། ཏེ་ནེ་ནུབ་རའི་ཏེ་ནེ་ཡུལ་50 60་ཞིག་ཡོད་དེ་ནོག། ཏེ་ཚང་མའི་ནང་ནེ་ཏེ་ནེ་སྔན་ལ་དར་ཁན་ཨིན་པ་སང་ན་སྔོན་དར་ཞུས་ཏེ་ཏེ་ནེ་མཚན་ལ་ཏེ་ནེ་ཞུ་བ་ནོག་ཞུ་རུག། སོང་པ་སང་ད་ནུབ་ར་སྔོན་དར་བོ་ཁྱེར་ཏེ་ནང་ཏེ་ནེ་རྒྱལ་རབས་ནང་ཏེ་ནེ་ལ་དྭགས་སི་རྒྱལ་རབས་ལོ་རྒྱུས་ནང་ཏེ་ནེ་འབྲེལ་ཁན་ནི་ཏེ་ནེ་ལོ་རྒྱུས་ཡོད་ཁན་ནི་ཏེ་ནེ་ཡུལ་མ་ཡང་རྙིང་པ་ཞིག་ཨིན་ཁན་བོའི་བཞག་སྟེ། ཏེ་ནེ་ནུབ་རའི་ནང་ཧུན་དར་རི་ནང་ང་ཏེ་ནེ་རྒྱལ་དུས་སི་ཏེ་ནེ་མཁར་ནང་ཏེ་ནེ་ཏེ་ན་ཙོགས་ལ་ཏེ་ནེ་ང་ཏང་ཅི་ཤོག་ད་རྒྱལ་པོའི་མགུར་ལྷ། ཏེ་ནེ་རྒྱལ་དུས་ལ་བཞེངས་ཁན་ནི་ཏེ་ནེ་ལྷ་ཁང་དཀར་དམར། ཏེ་ནེ་ཏེ་མ་ཡིན་པ་ཏེ་ནེ་རྒྱལ་དུས་ལ་བཞེངས་ཁན་ནི་མ་ཎི་མན་དང་མང་པོ་ཞིག་ཏེ་ནེ་བཞུགས་ཏེ་འདུག། སོང་པ་སང་ཏེ་ཚང་མ་ཏེ་ནེ་ང་ཏང་དེ་རིང་ཁག་ཅིག་ག་ཏེ་ནེ་ཨི་ཀ་ཏེ་ནེ་ཞུན་ཏེ་ནེ་མཇལ་ལིན་ཟེར་ན་ཏེ་ནེ་མི་ཚར་རོག། སོང་པ་སང་ཏེ་ནང་ནེ་ཏེ་ནེ་ཁག་ཅན་བཅོས་ཏེ་དེ་རིང་ཏེ་ནང་ནེ་དམིགས་བསལ་དུ་ཏེ་ནེ་ཅི་འདུག་ཞུ་ན། ཏེ་ནེ་སྤྱི་བཏང་ཡུལ་མང་པོ་ཏེ་ནེ་ང་ཏང་མ་ཎི་མན་དང་ད་ཀ་ནེ་ཀར་ཡོད་དེ་ནོག། ད་ཨི་ཀ་ཏེ་ནེ་ཡང་ཡུལ་མང་པོའང་ཡོད་འགྲོ། ཏེ་ནེ་དམིགས་བསལ་བཅོས་ཏེ་ཨི་སྔོན་དར་རི་མན་དང་རིང་མོ་ཀུན་ནི་ཀ་ཏེ་ནེ་མན་དང་ཀུན་ནི་ཁ་ཐོག་ག་ཏེ་ནེ་ཤ་བ་ཨི་ཀ་ཏེ་ནེ་ཡི་གེ་དྲུག་མ་གཅིག་པོ་མན་པ་ལ། ཏེ་ནེ་གཅིག་ད་ཨི་རུ་ཏེ་ནེ་སྐལ་བཟང་མ་ཎི་ཞུས་ཏེ་ཏེ་ནེ་སྐལ་བཟང་སངས་རྒྱས་སྟོང་གཅིག་གི་ཏེ་ནེ་མཚན་བྲིས་མཛད་ཁན་ནི་ཏེ་ནེ་མ་ཎི་མ་ནེ་རྩ་ཅན་ཅིག་ཡོད་དེ་ནོག། ཏེ་ནེ་ཏེ་མ་ཡིན་པ་ཏེ་ན་སྐལ་བཟང་མ་ཎི་ནང་ཡང་མ་ཎི་མང་པོའི་ཀ་ཏེ་ནེ་ཤ་བ་ཨི་ཀ་ཆེ་བརྗོད་མང་པོ་བྲིས་མཛད་དེ་འདུག། ད་ཆེ་བརྗོད་ཞུ་ན་ཏེ་ནེ་ང་ཏང་རྒྱལ་པོ་གུན་ནི་ཏེ་ནེ་མཚན་དང་ཆེ་བ་བརྗོད་དེན་ཅིག། ཏེ་ནེ་ཡུལ་ལི་ཆེ་བ་བརྗོད་དེན་ཅིག། ཏེ་ནེ་མཉམ་པོ་ཏེ་ནེ་ཏེ་དུས་ལ་ཏེ་ནེ་མི་གུན་ནི་ཨི་མན་དང་གུན་བཞེངས་ཙ་ནེ་ཏེ་ནེ་སུ་སུའི་བཞེངས། ཏེ་ནེ་ཏེ་ན་སྦྱིན་བདག་སུ་མཛད། ཏེ་ཟ་ནེ་ཏེ་ནེ་རྒྱལ་སྲིད་སྐྱོང་ཁན་སུ་ཡོད། འོ་ཏེ་ཙོགས་ཏེ་ནེ་ཏེ་འོ་ལ་བྲིས་མཛད་དེ་འདུག། ཏེ་འོ་ལ་ཏེ་ནེ་ང་ཏང་ཆེ་བརྗོད་ཞུ་རུག། ད་མཉམ་པོ་མཉམ་པོ་ཨི་ཆེ་བརྗོད་གུན་ནི་ནང་ནེ་ཏེ་ནེ་ང་ཏང་ལོ་རྒྱུས་རྒྱལ་རབས་ལོ་རྒྱུས་ནང་འབྲེལ་ཁན་ནི་ཏེ་ནེ་སྤེ་ར་དུམ་བུ་མང་པོ་ཞིག་གང་ཏེ་ནེ་ང་ཏང་ཐོབ་བ་ནོག། ཏེ་ནེ་ཏེ་ཀ་ནེ་ང་ཏང་རྒྱལ་རབས་སི་ཡང་ཏེ་ནེ་ཀྱོག་ཏེ་ནེ་ང་ཏང་མཚམས་ཏེ་ཙོགས་ཏེ་ནེ་ཁག་ཅན་མང་པོ་ཞིག་ཏེ་ནེ་ང་ཏང་ཧ་གོ་ནོག། སོང་པ་སང་ཏེ་ཙོགས་ཏེ་ནེ་མ་མང་པོ་ཞིག་འདུག། ད་ཏེ་ནེ་དེ་རིང་ཏེ་ནེ་དམིགས་བསལ་བཅོས་ཏེ་ཏེ་མན་དང་རིང་མོ་གུན་ནི་ཏེ་ནེ་ཀ་ཏེ་ནེ་བཞེངས་ཏེ་ཡོད་ཁན་ནི་ཤ་བ་ཨི་ཀ་ཏེ་ནེ་བྲིས་མཛད་ཁན་ནི་ཨི་ཏེ་ནེ་ཆེ་བརྗོད་གུན་ནང་ཏེ་ནེ་ལོ་རྒྱུས་སི་དུམ་བུ་གུན་ཏེ་ནེ་ང་ཏང་སིལ་ལེན་ཅིག་ཏེ་ནེ་མཇལ་ལེན་སྐྱོད་དེན། སྐྱོད་པ་ཏེ་ནེ་ངེ་ཞ་ཏེ་ནེ་དོ་སྣང་ཏེ་ནེ་ཡོད་ན་ཐུགས་འདོད་ཡོད་ན་ཏེ་ནེ་མཉམ་པོ་ཨི་ཀ་གཟིགས་སེ་ནང་སྐྱོད་དང་ཏེ་ནེ་ང་ཏང་ཨི་ཏེ་ནེ་ལོ་རྒྱུས་གུན་ཨི་ཆེ་བརྗོད་གུན་ཀ་ཀ་མ་ནེ་ཀ་འདུག། ཏེ་འོན་ཏེ་ནེ་ང་ཏང་གཟིགས་སེ་ནང་སྐྱོད་དེན། ཏེ་ནེ་ཚང་མ་ལ་ཡང་གསལ་བཤད་ཅིག་ཞུ་ཡིན་བསམ། ཏེ་ནེ་ཨི་ཏེ་ནེ་ཉམ་ཐུང་མེད་ན་ངེ་ཞེ་ཆེ་བརྗོད་བྲིས་མཛད་ཁན་ནི་ཏེ་ནེ་ཤ་བ་ཧ་ལམ་19 20་ཞིག་ཏེ་ནེ་གཟིགས་སེན། ཏེ་འོ་ནི་ཀ་ཏེ་ནེ་ཨང་ཀི་རིག་བཏང་སྟེ་ཏེ་དོན་དག་པོ་ཁྱེར་ཏེ་ནང་ཤ་བ་གུན་རེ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 ་ཏེ་ནེ་ངོ་སྤྲོད་ཆ་ཅེས་སི་ཕི་ཡིན། ཏེ་ནེ་མཉམ་པོ་ཏེ་ནང་ཏེ་ནེ་ངས་ཤ་བ་ཀ་བྲིས་ཁན་ཚང་མ་ཏེ་ནེ་ངས་ཤུ་གུ་སེར་པོ་དམར་པོ་ཙོགས་ཀ་ཏེ་ནེ་ཤུར་ཏེ་ཅིག་ཏེ་བྲིས་ཏེ་ཡོད། ཏེ་ནེ་ཏེ་དོན་དག་པོ་ཁྱེར་ཏེ་ནང་ངེ་ཞ་གསལ་པོ་གཟིགས་ཤེས་སི་ཕི་ཡིན་པིན། ཏེ་ནེ་ཏེ་ཅི་ཡ་ཟེར་ན་ཅིག་ཏེ་ནེ་ང་ཏང་ཤ་བ་ཀ་ཏེ་ནེ་སྔན་མ་ད་ང་ཏང་ལོ་མང་པོའི་བརྒྱ་ཕྲག་མང་པོའི་སྔན་ལ་བྲིས་པ་སང་ཏེ་ནེ་འབྲི་སྟངས་སོ་སོ་འདུག། ཏེ་ནེ་ཚིག་གི་ཏེ་ནེ་གོ་བ་ལེན་སྟངས་ཏེ་ནེ་ཁ་ཅིག་ང་ཏང་སོ་སོ་འདུག། ཏེ་ནེ་ཅིག་དཀར་རྩིས་ཞུས་ཏེ་སྐབས་རེ་མཇལ་ལ་མི་རུག། ཏེ་ནེ་སྐབས་རེ་ག་ཏེ་ནེ་ང་པར་རྒྱབ་ཅེས་སི་ཕི་ཡ་ཏེ་ནེ་མ་ནེ་ཏེ་ནེ་ཙ་པིག་ཐག་རིང་ནེ་ཡོད་ད་ནང་ཏེ་ནེ་གསལ་པོ་ཞིག་ཐེ་བ་མི་རུག། ཏེ་བཞག་སྟེ་ཡང་ཙ་པིག་ཨི་ཟུག་སོང་སྟེ་ཡོད་འགྲོ། ཏེ་ནེ་ང་རང་ཞུ་ཅེས་སི་ཕྱོགས་ནེ་ཡང་ཙ་པིག་ཏེ་ནེ་ནོར་འཁྲུལ་སོང་སྟེ་ཡོད་འགྲོ། ཏེ་ནེ་ཅི་ཡ་ཟེར་ན་མང་པོ་ཞིག་ཏེ་ནེ་གསལ་པོ་ཞིག་ཧ་གོ་བ་མི་རུག། ཏེ་བོ་ཡིན། ཏེ་ན་ཙོགས་ལ་ཏེ་ནེ་མ་ནེ་འུན་ཀེ་ཀ་ཏེ་ནེ་ཅི་ཤོག་ངས་ཨི་ཀ་ཀ་མ་ནེ་ཀ་ནེ་འདུག། ཏེ་མ་ནེ་མིང་ནང་དཔེར་ན་སྐལ་བཟང་མ་ནེ་ཏེ་ན་ཙོགས་ལ་ང་ཏང་ལྷ་ཁང་དཀར་དམར་རེ་སྐོར་ལམ་ཙོགས་ཏེ་ཙོགས་ལ་ཏེ་ནེ་མིང་གུན་ནང་ཏེ་ནེ་སོ་སོ་བྲིས་ཏེ་ཡོད། ཀ་མ་ནེ་ཀ་ཀ་ཏེ་ཧེ་ཝང་མོ་གང་ཕྱོགས་ནེ་འདུག་ཟེར་ཁན་བོ། ཏེ་ནེ་ཡང་གཉིས་པ་ཏེ་ནེ་སྤེ་ར་ཅིག་ཅིག་ཁྱེར་ཏེ་ནང་དཔེར་ན་སྐལ་བཟང་མ་ཎི་ཡིན་ན་དག་ས་ང་ཏང་མ་ཎི་གཉིས་རག་ཡོད་དེ་ནོག། སོང་པ་སང་མ་ཎི་གཉིས་རིང་མོ་གཉིས་ལ་ཏེ་ནེ་ཕྱོགས་བཞི་ཡ་ཏེ་ནེ་ཧེ་ཝང་སྦྱར་ཏེ་ཡོད་དེ་ནོག་པ། མ་ཎི་རེ་རེ་ཕྱོགས་གཉིས་པོ་ཧེ་ཝང་སྦྱར་ཏེ་ཡོད་པ་སང་ངས་དག་ས་ཏེ་ནེ་ཕྱོགས་ཏེ་ན་ང་ཏང་སྐོར་ལམ་མི་ཕྱོགས་པོ་ནེ་མཐོང་ཕྱོགས་པོ་མེ་ནེ་པར་མ་རྒྱབ་པ་ཡོད་ཀྱག་ཅི་ཡ་ཟེར་ན་ཏེ་མ་ཎི་གཉིས་ཀའི་པར་བས་ན་ཏེ་ནེ་ཡང་ཕྱོགས་གཉིས་ཀའི་ཏེ་ཞལ་ལས་ནང་ཏེ་ནེ་ཧེ་ཝང་མང་པོ་ཏེ་ནེ་རྩིག་པའི་ནང་ཕུལ་ཏེ་ཡོད་དེ་ནོག། སོང་པ་ཏེ་འོ་ནི་ནང་ནེ་ཡང་ཏེ་ནེ་ཨི་ཙོགས་ལོ་རྒྱུས་ཏེ་ཟུག་ཡང་ཆེ་བརྗོད་ཏེ་ཟུག་མང་པོ་ཡོད་སྲིད་ཅེས་ཟེར་ནོག། སོང་པ་ཏེ་འོ་ནི་ངས་པར་རྒྱབ་སྟེ་མེད་ཀྱག། ཏེ་བོ་སལ་ཆ་ཅིག་ཡིན། ཨི་ཀན་དུ་ལོ་རྒྱུས་གལ་ཆེན་ཅིག་འདུག་ཡ་ཨི་ཀ་ནེ། ཨོཾ་སྭསྟི་སིདྡྷམ། རྡོ་རྗེ་འཆང་ཆེན་ཏི་ལི་ནཱ་རོ་སོགས། བརྒྱུད་པའི་བླ་མ་རྣམས་ལ་གུས་ཕྱག་འཚལ། ཐུབ་བསྟན་རྡོ་རྗེ་གདན་ནས་བྱང་ཕྱོགས་སུ། དར་ཞིང་རྒྱས་པ་སྤུར་རྒྱལ་བོད་ཀྱི་ཡུལ། ཁྱད་འཕགས་མ་གྱུར་ཏི་སེའི་ཆུ་ཆེན་བཞི། སེང་གེ་ཁ་འབབ་འབྲུག་པའི་གཡས་ཕྱོགས་ན། དགེ་བཅུ་འཛོམས་པའི་ལྡུམ་ར་བཀྲ་ཤིས་གླིང་། མཐོ་ལ་བཙན་པའི་ཡུལ་ལྗོངས་སྔོན་དར་མཁར། ས་སྐྱོང་མི་དཔོན་ཆེན་པོ་ཉི་མ་རྣམ་རྒྱལ་བསྟོད། བཀའ་བློན་ཆེན་པོ་བསོད་ནམས་ལྷུན་གྲུབ་བསྟོད། མཁར་དཔོན་ཆེན་པོ་ཨོ་རྒྱན་བཞུགས། གཉེར་པ་ཆེན་པོ་ངག་དབང་བཀྲ་ཤིས་བཞུགས། ཀྱེ། ཁྱེད་ཀྱི་ཆབ་སྲིད་བཟང་པོའི་མངའ་འོག་ན། ལས་འབྲས་ཆོས་ལ་དཀར་བའི་དད་པ་ཅན། ཡོན་གྱི་བདག་པོ་གང་ཟླ་ཚེ་རིང་དང་། ཤེས་རབ་བུ་ཁྲིད་གཉིས་ཀྱི་ཚེ་འདས་གང་ཟླ་བཀྲ་ཤིས་དང་ཨ་མ་ས་པ་ ཨི་ཀ་ནེ་མ་ཎི་བདེ་མོ་འདུག། གཉིས་ཀྱི་ཟེར་མཁན་ཚོགས་ཤིག་འདུག་ག་ལེ། ད་ཏེ་ཀ་ནེ་ཏེ་ནེ་སལ་པེག་ཧ་གོ་མི་རུག་ད་མཇུག་གི་ཚིག་གཉིས་པོ་སལ་པེག་རང་ཧ་གོ་མི་རུག་ད་ཡིན་བདེན་པ་ཡིན་ན་མན་ན་ཚོགས་ཤིག་མཐོང་འདུག་ག་ལེ། ཏེ་ད་ རྒྱལ་བ་རིན་ཆེན་ཐོག་ཏུ། ཨོ་ཡ་ད། ཏེ་ནེ་རྒྱལ་བ་ཀུན་གྱི་བདག་པོ་རྡོ་རྗེ་འཆང་། རྒྱལ་བའི་མཁྱེན་རབ་ཀུན་འདུས་འཇམ་པའི་དབྱངས། རྒྱལ་བའི་དམ་ཆོས་ཀུན་འཛིན་ཙོང་ཁ་པ། རྣམ་གསུམ་དབྱེར་མེད། རྣམ་གསུམ་དབྱེར་མེད་དེ་ལ་གུས་ཕྱག་འཚལ། གླིང་གི་མཆོག་གྱུར་ལྷོ་ཡི་འཛམ་བུ་གླིང་། དགེ་བཅུ་འཛོམས་པའི་ནུབ་ར་བཀྲ་ཤིས་གླིང་། ཡུལ་ལ་གཡང་ཆགས་སྐྱིད་པའི་རྒྱལ་ས་ཧུན་དར་འདིར། རྣམ་སྲས་བདག་མོ་ཁྲི་རྒྱལ་མོ་ཡུམ་སྲས་རྣམས་ལ་བསྟོད། མཁར་དཔོན་ཆེན་པོ་ངག་དབང་བཀྲ་ཤིས་དང་། ངག་དབང་བཀྲ་ཤིས། ཁོ་དཔོན་ཆེན་པོ་ད་ཅིག་ཟེར་མཁན་འདུག་ཡ་ད་ཡོད། ཨོ་རྒྱལ་བ་དུས་མཁྱེན་ལ་ན་མོ། རྒྱལ་བ་སེང་གེའི་སྐུ་ལ་ན་མོ་ཟེར། ཨོ་ཡ་ད་ཨི་ཀ་ནེ་སོང་ཁོ་སོང་། ཨོ་ཀ་ནེ་འདུག་ཨ། ན་མོ་བྷ་ག་ཝ་ཏེ། ཨཱུར་པུ་ཏིང་ཀུ་རུ་ཨ་ར་ཧ་ཏེ་སམ་ཡག་སམ་བུདྡྷ་དཱ་སྟེ། ཨ་ཏོམ་པུརྣེ་པུརྣེ་མ་ཧཱ་པུརྣ་ཨ་པ་རི་མི་ཏ་པུརྣེ་ཨ་པ་རི་མི་ཏ་པུརྣེ་ཛྙཱ་ན་ས་བ་སམ་ག་ར་བ་ར་ཛི་ན་པ་རི་ཤུདྡྷེ་དྷརྨ་དེ་ག་སམ་ག་ཏ་སརྦ་བ་བི་ཤུདྡྷེ་མ་ཧཱ་ཡ་ན་པ་རི་མ་ཧཱ་ཡ་ན་པ་རི་ཝཱ་ར་ཡེ་སྭཱ་ཧཱ། ཨོཾ་བཛྲ་ས་ཏྭ་ཧཱུྃ་ཕཊ་ནི་ཅིག་འདུག་ཡིན། རྒྱལ་བ་འོད་ཀྱི་མཛོད་ལ་ན་མོ། རྒྱལ་བ་ཡེ་ཤེས་ཀྱི་མཛོད་ལ་ན་མོ་ཟེར། རྒྱལ་བའི་ཆོས་འཇིག་རྟེན་མགོན་པོའི་འོད་བཟང་པོ་ལ་ན་མོ་མེ། ཨ་ཀ་ནེ་ཡང་མཆོད་རྟེན་རི་མོ་རི་མོ་འདི་མཛད་དེ་འདུག། རྒྱལ་བ་ཡུལ་འཁོར། ཅིག་འདུག་ཡ། ད་ཨི་ཀ་ནེ་པ་ཏེག་ཆ་མེད་ན་ཡི་ཟུག་ཅོས་སེ་ཟུམ་ཅིག་ཅོས་ཏེ་ནེ་སྐྱབས་ཡིན། ཡབ་སྲས་རྣམས་ལ་བསྟོད། ཁྱེད་ཀྱི་ཆབ་སྲིད་བཟང་པོའི་མངའ་འོག་ན། ལས་འབྲས་ཆོས་ལ་དཀར་བའི་དད་པ་ཅན། སྦྱིན་པའི་བདག་མོ་བློ་བཟང་སྒྲོལ་མ་ཡིས། དྲིན་ཅན་ཕ་མ་ཆོས་སྐྱོང་ཚེ་རིང་དང་། ཨ་མ་བཀྲ་ཤིས་སྒྲོལ་མ་གཉིས་ཀྱི་དོན་དུ་མ་ཎི་བརྒྱ་བཞེངས། ཨ་མ་བསོད་ནམས་སྒྲོལ་མ་དང་མང་ག་ལ་གཉིས་ལ་མ་ཎི་བརྒྱ། ཨ་མ་ཆོས་སྐྱོང་འཛོམས་པའི་དོན་དུ་མ་ཎི་50། ཏེ་ན་ཙོགས་ལ་ཏེ་མཇུག་པོ་ནེ་ད་རུང་ཁ་ཅིག་ཡོད་ཅེས་འདུག་པ། ཏེ་ནེ་གསལ་པོ་ཞིག་ཏེ་ནེ་ཧ་གོ་མི་རུག། ཡ་ཇུ་ལེ། མ་ཎི་ཚང་མ་ཁ་ཏང་མཇལ་འདུག། སངས་རྒྱས་སི་མཚན་ཚང་མ། དེ་མ་ནེ། རྒྱལ་བ་རིན་ཆེན་ལ་ནམ་རྒྱལ་བ་མིའི་མཆོག་གྱུར་ཀུན་གྱི་ནམ་སངས་རྒྱས་ཡོན་ཏན་འོད་ལ་ནམ། ཡ་ཡ། ད་ཡི་ག་ནེ་ཤོག་སལ་ཏེ་བདེ་མོ་མཛད་དོ། མཐུན་པའི་དགེ་ཚོགས་སྨོན་ལམ་རྨད་བྱུང་ཞིང་། སྤྱད་པ་སྤྱོད་ཚེ་ནམ་ཡང་ཆད་གྱུར་ལ། སྐལ་བཟང་གཅིག་ལ་མཛད་པ་མཐར་ཕྱིན་པའི། རྫོགས་པའི་སངས་རྒྱས་སྟོང་ལ་གུས་ཕྱག་འཚལ། དགེ་སློང་སྒྲོལ་མ་རྒྱ་མཚོ་ཡིས། སློབ་དཔོན་བསམ་གཏན་རྒྱ་མཚོའི་ཐུགས་དགོངས་རྫོགས་པ་དང་། རང་གི་སྡིག་སྒྲིབ་སྦྱོང་ཕྱིར་དུ། མདོ་སྡེ་སྐལ་བཟང་རྡོ་ལ་འབུར་དུ་བཞེངས། ལོ་ཡ་ལེ། ཡ་ཡ། དེ་ནེ་རྒྱལ་བ་ཉིད་རྒྱལ་བ་ཀུན་བཟང་རྒྱ་མཚོ། འོ་ལེ་འོ་ལེ། ཨི་ཀ་ནེ་ཀྱ་ཡ་ད་ཁས་པོ་ཅིག་ཅིག། སྭསྟི་སིདྡྷམ། དོན་གཉིས་མཐར་ཕྱིན་སྟོན་པ་སངས་རྒྱས་དང་། སྒྲིབ་གཉིས་ནུས་པ་སེལ་བ་དམ་པའི་ཆོས། ཚོགས་གཉིས་རྫོགས་པའི་འཕགས་པའི་དགེ་འདུན་སྡེ། སྐྱབས་གནས་དཀོན་མཆོག་གསུམ་ལ་ཕྱག་འཚལ་ལོ། སློབ་དཔོན་ཆེན་པོ་སྒྲོལ་མ་དཔལ་བཟང་ལ། ལུས་ངག་ཡིད་གསུམ་གུས་པས་ཕྱག་འཚལ་ལོ། དགེ་ལེགས། ཕོ་བྲང་ཆེན་པོ་བདེ་ཆེན་རྩེ་མོ་འདིར། མི་དབང་ཆེན་པོ་རྒྱལ་པོ་བྷག་རམ་མིར་དང་ནི། འཛོམས་པར་རྒྱལ་མོ་སྟེང་ཞལ་གཉིས་ཀྱི། སྐུ་ཚེ་བརྟན་གྱུར་ཅིག། དགེ་ལེགས། ཁྱེད་ཀྱི་ཆབ་སྲིད་བཟང་པོའི་མངའ་འོག་ན། ལས་འབྲས་ཆོས་ལ་དཀར་བའི་དད་པ་ཅན། ཡོན་གྱི་བདག་མོ་དོན་གྲུབ་བཀྲ་ཤིས་དང་། སྦྱིན་པའི་བདག་མོ་འཛོམས་པ་སྐྱེད་རྣམ་གཉིས་ཀྱིས། ཡིག་དྲུག་བརྒྱ་རྩ་བཞེངས། རྣམ་མཁྱེན་རྫོགས་པའི་སངས་རྒྱས་མྱུར་ཐོབ་ཤོག། དགེའོ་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 ལོ་ཡ་ལེ། ཨི་ཀ་ནེ་ཨིན་ནོག་ལེ་མན་དཱ་རའི་ཡུལ་ལེ། ཨ་ཀ་ནེ་གླང་དཀར་མོ། ཨ་རྒྱབ་པོ་ནེ་གླང་དམར་པོ་ཡོད་ཀྱག། ཨི་ཀ་ནེ་གླང་པོ་ཆེ་རང་བྱོན་པོ་ཨིན་ནོག། ནི་ལྟག་ནེ་དེ་ནེ་སྐོར་ལམ་པོ་ཨིན་ནོག་ལེ། ཨ་ནེ་སྐོར་ལམ་པོ་སྐྱོད་དེ། དེ་བཞིན་གཤེགས་པ་མཆོག་ནི་ད་རེས་རྒྱབ་པོ་ནེ་ཡང་མ་ནི་ཉིས་རག་ཡོད་ཙང་ཨི་རྒྱབ་པོ་དེ་ཀ་ནེ་ཡང་གཟིགས་ས་མི་རུག་ཡ་ལེ། མང་པོ་ཞིག་མཇལ་འདུག་མང་པོ་ཞིག་མཇལ། རྒྱལ་བ་རིན་ཆེན་འོད་ལ་ནམ། རྒྱལ་བ་མི་ཕྱེད་པའི་ང་ལ། ཨི་ཀ་ནེ་མཆོད་རྟེན་བདེ་མོ་གསུམ་འདུག། མཆོད་རྟེན་བཞེངས་ང་མཛད་དེ་འདུག། ཨི་ཀ་ནེ་སྐུ་སྤྱན་རས་གཟིགས་འདུག་ཡ་ལེ། ཡོག་པ་ན་དེ་ནེ་ཙོང་ཁ་པ་ཙོགས་ཤིག་བཞེངས་ང་མཛད་དེ་འདུག། རྡོ་རིས་ལ་ཨིན་ནོག་ཡ། སྤྱན་རས་གཟིགས་འདུག་ལྟག་པ་ཡ་ལེ། ཡོག་པ་རྒྱལ་བ་ཙོང་ཁ་པ་བཞེངས་ང་མཛད་དེ་ཡ་ལེ། དེ་བཞིན་གཤེགས་པ་དགྲ་བཅོམ་པ་ཡང་དག་པར་རྫོགས་པ་སངས་རྒྱས་བདུད་རྩིའི་དབྱངས་ལ་ཕྱག་འཚལ་ལོ་ལོ་ཡ་ལེ། ཡང་མཆོད་རྟེན་བདེ་མོ་བཞེངས་ང་མཛད་དེ་འདུག། དེ་བཞིན་བཅོམ་ལྡན་འདས་དེ་བཞིན་གཤེགས་པ་དགྲ་བཅོམ་པ་ཡང་དག་པར་རྫོགས་པའི་སངས་རྒྱས་ཤཱཀྱ་ཐུབ་པ་ལ་ཕྱག་འཚལ་ལོ་ལོ་ཡ་ལེ། ཨོཾ་མ་ཎི་པདྨེ་ཧཱུྃ་མ་ཎི་པདྨེ་ཧཱུྃ། རྒྱལ་བ་ཚོགས་ཅན་ཟླ་བ་ལ་ན་མོ། རྒྱལ་བ་གྲགས་པ་མཐའ་ཡས་ལ་ན་མོ་ལོ་ཡ་ལེ། མ་ཎི་ལག་སྐོར་དང་སྟེ་འདི་མོ་མཛད་དོ་ཡ་ལེ། དེ་ནེ་ཅི་དེ། ཆོས་རྒྱལ་དོན་གྲུབ་རྣམ་རྒྱལ་ལོ་ཡ། ཆོས་རྒྱལ་དོན་གྲུབ་རྣམ་རྒྱལ་བཞུགས། ཁྱེད་ཀྱི་ཆབ་སྲིད་བཟང་པོའི་མངའ་འོག་ན། མཁར་དཔོན་ཆེན་པོ་ཀ་ག་བསྟན་འཛིན། ཡབ་སྲས། ཡིན་ན་ཡིན་ན་ཡབ་སྲས། མཚམས་མཆོག་རྣམས་ལ་བསྟོད། ཁྱེད་ཀྱི་སྐུ་དྲིན་དམ་པའི་ཐུགས་རྗེ་ལ་བརྟེན་ནས། ཕ་མའི་དྲིན་ལན་འཁོར་ཕྱིར་དུ་རང་གི་སྡིག་སྒྲིབ་དག་ཕྱིར་དང་། ཨ་ཕ་བཀྲ་ཤིས་རྒྱ་མཚོ་དང་ཨ་མ་ལྡོག་མ་ཚེ་དབྱངས་དང་། འཛོམས་པ་དང་། བུ་བཀྲ་ཤིས་དོན་གྲུབ་ལོ་ཡ་ལེ་ཡིན་ཟིན་འདུག། སྐུ་ཚེ་དེ། ཆོས་ཚང་དང་དེ་རྣམས་ཀྱི་དོན་དུ་མ་ཎི་500་བཞེངས་ལོ་ཡ་ལེ་ག་ནི་ཡ། བཞེངས། ཡོན་གྱི་བདག་པོ་བཀྲ་ཤིས་ཚེ་རིང་དང་། ཡོན་གྱི་བདག་མོ་ཀུན་འཛོམས་དང་བུ་བཀྲ་ཤིས་བསམ་འཕེལ་དང་བུ་མོ་ཀུན་འཛོམས་དང་། ཨ་ཕ་ཡི་དོན་དུ་མ་ཎི་600་བཞེངས་ལོ། གཞན་ཡང་གཉེན་དྲུང་རྣམས་ཀྱི་དགེ་བའི་དགེ་སྲིད་ ཀུན་བཟང་ལོ། ཡན་ཆོད་བསྟན་པ་ཅིག་ཅིག་འདུག་ཡ་ལེ། དེ་ནི་འི་ཀ་ནེ་ཆེ་བརྗོད་ནང་དེ་ཟུག་མང་པོ་ཞིག་བྲིས་མཛད་དེ་འདུག། གཡས་ཕྱོགས་སུ་བུ་སྭསྟི། བདེ་བ་ཅན་དུ་ཟླ་བ་དཔག་མེད། རི་བོ་ཏཱ་ལ་མགོན་པོ་སྤྱན་རས་གཟིགས། དྷ་ན་ཀོ་ཤ་པདྨ་འབྱུང་གནས་ཞེས། སྐུ་གསུམ་བླ་མ་རྣམས་ལ་ཕྱག་འཚལ་ལོ། པའི་གཡས་ཕྱོགས་སུ་ཡུལ་ལ་གཡང་ཆགས་སྐྱིད་པའི་སྔོན་ལྟར་འདིར། ཕུ་ན་མཁར་ས་པ་ཎི་རང་བྱོན་བཞུགས། མདོ་ན་གཙང་ཆབ་བར་ན་ནགས་ཚལ་རྒྱས། དགེ་ལེགས་ལས་ཆེན་དཔལ་ཁང་གཞལ་ཡས་ཁང་དེ་ན། ཡ་དེ་ཀ་ནེ་དེ་ནེ་ཡང་དཀར་རྩི་ཞུས་བཏང་ཚེ་འདུག། ད་ཧ་གོ་མི་རུག་ཡ་ལེ། ཡང་མཆོད་རྟེན་བདེ་མོ་གསུམ་འདུག་ཡ་རེ། ཨོཾ་སྭསྟི། འདྲེན་པ་མཉམ་མེད་ཤཱཀྱའི་རྒྱལ་པོ་ལ། ལུས་ངག་ཡིད་གསུམ་གུས་པས་ཕྱག་འཚལ་ལོ། ཤཱཀྱའི་དགེ་སློང་སྒྲོལ་མ་རྒྱ་མཚོའི་སློབ་དཔོན་བསམ་གཏན་རྒྱ་མཚོའི་ཐུགས་དགོངས་རྫོགས་པ་དང་ཕ་མ་གཉིས་ཐར་ལམ་སྒྲོལ་ཕྱིར་དང་རིགས་དྲུག་སེམས་ཅན་ཐར་ལམ་འགོད་ཕྱིར་དུ་སྡིག་བཤགས་གསེར་གྱི་སྤུ་གྲི་བཞེངས། ཡི་གེ་བ་དགེ་སློང་འཇམ་དབྱངས་རྒྱལ་མཚན་གྱིས་བྲིས་ལོ། སྡིག་བཤགས་གསེར་གྱི་སྤུ་གྲི་ཡང་བྲིས་མཛད་དོ་ཡི་ག། འོ་ཡ་ད་སྡིག་བཤགས་གསེར་གྱི་སྤུ་གྲི་ཨི་ཟུག་ཀུན་ཧེ་ཝང་ཀུན་ཨི་ཀ་ནེ་ཡོད་ཀྱག་ཨི་ཁོར་ཞིག་ཀུན་ཡ། ཨི་ཟུག་ཀུན་ཧེ་ཝང་ཀུན་ཨི་ཀ་ནེ་ཡོད་ཀྱག་ཨི་ཁོར་ཞིག་ཀུན་ཡ། བཅོམ་ལྡན་འདས་དེ་བཞིན་གཤེགས་པ་དགྲ་བཅོམ་པ་ཡང་དག་པར་རྫོགས་པའི་སངས་རྒྱས་རིན་ཆེན་རྩ་བ་དམ་པ་རྔ་སྒྲའི་རྒྱལ་པོ་ལ་ཕྱག་འཚལ་ལོ། དེའི་མཚན་ལན་གཅིག་བརྗོད་པ་མར་མེ་དཔལ་ལ་སོགས་པའི་སྡིག་པ་ཐམས་ཅད་བྱང་བར་གསུངས་སོ། རྒྱལ་པོ་ལ་ཕྱག་འཚལ། དེའི་མཚན་ལན་གཅིག་བརྗོད་པས་ཚུལ་ཁྲིམས་འཆལ་བའི་སྡིག་པ་ཐམས་ཅད་བྱང་བར་གསུངས་སོ་ལོ་ཡ་ལེ། ಹೇಳಕಂದಮ್ಮ. ಇಲ್ಲಿ ನೋಡು, ಇಲ್ಲಿ ಸ್ವಾಮೀಜಿ ನೋಡು. ད་ཨི་ཀ་ནེ་ཏེ་ནེ་མཇལ་ཁན་ནི་ཤ་བང་ཀུན་ཏེ་ནང་ཏེ་ནེ་ང་དང་ལྷ་ཁང་དཀར་དམར་མཇལ་ཏེ་ཏེ་ནེ་ཐུར་ལ་སྐྱོད་ཟ་ནེ་སྐོར་ལམ་བེ་ཀ་ཏེ་ནེ་མ་ཎི་ཞིག་ཡོད་དེ་ནོག། མ་ཎི་ཞིག་པོ་ཞིག། ཏེ་ནེ་ཏེ་ཀ་ནེ་ཏེ་ནེ་ཨི་ཤ་བང་ཚང་ཀ་ཏེ་ནེ་ཨི་ཀ་མཇལ་དུག། ད་ཨི་ཀ་ནེ་དག་ས་ངས་ཨི་ཀ་ཨང་ཀི་རིག་བཏང་སྟེ་ཡོད། ཤ་བང་ཙམ་ཤ་བང་ཀུན་ལ། ཏེ་ནེ་ཏེ་ཀ་ནེ་ཨང་ཀི་10པ་11པ་12པ་ཚང་ཀ་ཁྱེར་ཏེ་ནང་ཨི་ང་དང་ལྷ་ཁང་དཀར་དམར་ནེ་ཐུར་ལ་སྐྱོད་འཇོག་པེ་ཀ་ཏེ་ནེ་སྐལ་བཟང་མ་ཎི་མ་ལྷེ་བའི་སྟག་རི་ཀ་ཏེ་ནེ་མན་དང་ཞིག་གི་ཀ་ཏེ་ནེ་ཞལ་བེ་ན་ཏེ་ནེ་ཡུ་ཅུ་ག་མཛད་དེ་ཡོད་དེ་ནོག། འོ་ཡ་ཏེ་ནེ་ཡུ་ཨིན་ནོག་ལེ། ཨོཾ་སྭསྟི་སིདྡྷམ། བསོད་ནམས་ནོར་བུ་རིན་ཆེན་མཛེས་པའི་སྐུ། ཕན་བདེའི་དོན་ལྡན་མི་ནུབ་གྲགས་པའི་གསུང་། མཁྱེན་བརྩེ་འོད་ཆེན་ཉི་ཟླ་གསལ་བའི་ཐུགས། དུས་གསུམ་གཟིགས་པ་རྣམས་ལ་ཕྱག་འཚལ་ལོ། དཔག་མེད་ཡོན་ཏན་རྒྱ་མཚོའི་དབུས་ན་ཞིང་། རྨད་བྱུང་མཁྱེན་བརྩེ་རིན་ཆེན་གཞི་ལས་གྲུབ། ཕྲིན་ལས་བཞི་ཡི་བང་རིམ་མངོན་འཕགས་པའི། སངས་རྒྱས་ཐུབ་དབང་ལྷུན་པོ་དེ་ལ་འདུད། བློ་གྲོས་མཚུངས་མེད་བློ་བཟང་གྲགས་པའི་དཔལ། ལྷ་མིའི་བླ་མ་བློ་བཟང་བསྟན་པ་ལ། ལུས་ངག་ཡིད་གསུམ་གུས་པས་ཕྱག་འཚལ་ལོ། འདུལ་བ་འབུམ་ལ་མངའ་བརྙེས། སློབ་དཔོན་བློ་བཟང་མགོན་གྱི་དཔལ། བརྒྱུད་པའི་བླ་མ་རྣམས་ལ་ཕྱག་འཚལ་ལོ། དགེ་ལེགས། དགེ་བཅུ་འཛོམས་པའི་ནུབ་ར་བཀྲ་ཤིས་གླིང་། མཐོ་ལ་བཙན་པའི་བདེ་ཆེན་རྩེ་མོ་འདིར། ཆོས་རྒྱལ་ཆེན་པོ་ཚེ་དབང་བསྟན་པ་ཡི། དབུ་རྨོག་མཐོ་ཞིང་ཆབ་སྲིད་རྒྱས་གྱུར་ཅིག། སྒྲོལ་མ་དཀར་མོའི་རྣམ་སྤྲུལ་རྒྱལ་མོ་རྣམ་རྒྱལ་སྐྱིད་ཀྱིས་ཀྱང་། རྙེད་པར་དཀའ་བའི་མེ་ཏོག་ལྟ་བུ་སྟེ། མགོན་པོ་ཚེ་བརྟན་རྒྱལ་མའི་ཐུགས་དགོངས་རྫོགས་ཕྱིར་དུ། ཐུགས་རྗེ་ཆེན་པོས་ཡིག་དྲུག་སྟོང་ཚར་བཞེངས། བསགས་པ་ཆོས་མཆོག་མཛད་པ་ངོ་མཚར་ཆེ། ལྷ་སྲས་མགོན་པོ་རྣམ་རྒྱལ་དང་ནི་སྤུ་ཁྲིད་རྒྱལ་མོ་དང་། ཁྲི་བཙུན་རྒྱལ་མོ་དང་ནི་ཚེ་རིང་རྒྱལ་མོ་རྣམས། གཞོན་ནུ་ཀུན་གྱི་དབུས་སུ་མཛེས་གྱུར་ཅིག་ཨེ་མ་ཧོ། ཀ་ག་བློ་བཟང་མགོན་པོ་དང་ནི་ཀ་ག་དཔལ་འབྱོར་དང་། ཨ་མ་བསོད་ནམས་དཔལ་མོའི་དགེ་བསུ་བཟང་། བློན་ཆེན་བཀྲ་ཤིས་དོན་གྲུབ་དང་ནི་དཔོན་པོ་དཔལ་འབྱོར་གཉིས། གོང་མའི་དགོངས་པ་མགོ་ལ་ཐོད་བཞིན་བསྟེན། ཨ་ཁུ་གུ་རུ་ཆོས་འཕེལ་དང་ནི་ཨ་ཁུ་དཀོན་མཆོག་དཔལ་དང་། ནང་སོ་ཚེ་དབང་བཀྲ་ཤིས་དང་ནི་ཆོས་བཟང་མོ་དང་། གཉེར་པ་སྐྱབས་པ་བཀྲ་ཤིས་དང་། གཉེར་པ་ནོར་འཛོམས་དང་ནི་གཉེར་པ་གུ་ལུ་མ་དང་། ཨ་ཅེ་ནོར་སྒྲོན་རྣམས་ཀྱི་དགེ་བསུ་བཟང་། དཔོན་ཆེན་ཚེ་རིང་དང་དབུ་སྟོད་པ། བཀྲ་ཤིས་སྒྲོལ་མ་དང་། སྒྲུབ་པ་རྣམ་པ་གཉིས་ཀྱིས་བཀོད། སྣ་ཟློག་ཨ་ལ་ལ་ལོ་ཡ་ལེ། ཏེ་ནེ་ད་འི་གནས་པོ་ཁྱེར་ཏེ་ནང་དག་ས་ང་དང་སྐལ་བཟང་མ་ཎི་ནང་སྔོན་དར་རེ་བྱམས་པའི་ཏེ་ནེ་སྐུ་མདུན་ལ་ཨིན་ནོག། འི་རྒྱ་ལམ་ནག་པོ་བརྒྱུད་དེ་ཏེ་ནེ་ཟམ་པ་ཆེན་མོ་བིངས་ཏེ་ཐུར་ལ་སྐྱོད་ན་ནུབ་རེ་གཤམ་ནང་གནམ་གྲུ་ཐང་ཕྱོགས་ལ་སྐྱོད་ས་པོ་ཨིན་ནོག། འི་ཀ་ནེ་ཏེ་ནེ་གྱེན་ལ་ལོགས་ཏེ་སྐྱོད་ན་ཏེ་ནེ་བདེ་སྐྱིད་ཕྱོགས་ལ་གླེ་ཕྱོགས་ལ་སྐྱོད་ས་པོ་ཨིན་ནོག། ད་དག་ས་ཚུགས་པ་ཏེ་ནེ་ང་དང་ཧེ་མང་ཏེ་ནེ་10་12་ཤིག་ཏེ་ནེ་མཇལ་ཚར་ཏེ་ནོག། ཏེ་ཀ་ནེ་ཏེ་ནེ་ང་དང་ཏེ་ནེ་ཅི་ཧ་གོ་རུག་ཏེ་ནེ་ད་རུང་ཏེ་ནེ་ཧེ་མང་བདུན་བརྒྱད་ཅིག་ཡོད་དེ་ནོག། ཏེ་ཚང་མ་བསྡོམས་ཏེ་ང་དང་ཅི་ཧ་གོ་ཅེས་ཡོད་ཀྱག་ཟེར་ན། ད་ང་དང་འི་ཀ་ནེ་ཆོས་རྒྱལ་མང་པོ་ཞིག་གི་ཏེ་ནེ་མཚན་ཏེ་ནེ་འི་ཀ་ནེ་མཐོང་ང་ནོག། གཟིགས་ས་ནོག། དཔེར་ན་ཏེ་ནེ་ང་དང་ཆོས་རྒྱལ་ཉི་མ་རྣམ་རྒྱལ། ཏེ་ན་ཙོགས་ལ་ཏེ་ནེ་ཆོས་རྒྱལ་ཏེ་ནེ་བདེ་སྐྱོང་རྣམ་རྒྱལ། ཏེ་ན་ཙོགས་ལ་ཏེ་ནེ་ཆོས་རྒྱལ་ཏེ་ནེ་ཕུན་ཚོགས་རྣམ་རྒྱལ། ཏེ་ན་ཙོགས་ལ་ཏེ་ནེ་ང་དང་ཆོས་རྒྱལ་ཚེ་དབང་བསྟན་པ། ཏེ་ན་ཙོགས་ལ་ཏེ་ནེ་ང་དང་ཆོས་རྒྱལ་དོན་གྲུབ་རྣམ་རྒྱལ་ནང་ཏེ་ནེ་རྒྱལ་པོ་བག་རམ་མིར་ཟེར་ར་ཙོགས་ཏེ་ནེ་འི་ཆོས་རྒྱལ་གུན་ནི་ཏེ་ནེ་མཚན་གུན་ཏེ་ཀ་ནེ་ང་དང་ཧ་གོ་སྟེ་ནོག། ད་ཏེ་ཀ་ནེ་ཞོར་ལ་ང་དང་ཅི་ཧ་གོ་ནོག་ཞུ་ན་ཏེ་ནེ་འི་ལོ་ཚད་པོ་ཏེ་ནེ་ཧེ་མང་གུན་ནི་ལོ་ཚད་པོ་པ་ཏ་ཆེད་ཀྱག་རྒྱུས་ཆེད་ཀྱག། དཔེར་ན་ང་དང་ཆོས་རྒྱལ་ཉི་མ་རྣམ་རྒྱལ་ཙོགས་ཤིག་ཨིན་ན་ཏེ་ནེ་བརྒྱ་ཕྲག་ང་དང་17་པ་ནང་ཏེ་ནེ་18་པའི་འགོ་ཙོགས་ཤིག་ཨིན་ནོག། སོང་པ་སང་ཏེ་ནེ་ཏེ་བོ་ཨིན་ན་ཏེ་ནེ་ང་དང་དག་ས་ཏེ་ནེ་ང་དང་འི་ཧེ་མང་ཁ་ཅིག་ག་ཏེ་ནེ་ལོ་300་ཐལ་ཅིག་ཆེད་ཀྱག། ཏེ་ནེ་ཡང་ཏེ་སང་སྔན་ལ་ཏེ་ནེ་ཆོས་རྒྱལ་ཚེ་དབང་བསྟན་པ་ཙོགས་ཏེ་ནེ་རྒྱལ་པོ་བག་རམ་མིར་ཙོགས་གུན་ཏེ་ནེ་ཏེ་སང་སྔན་ལ་ཨིན་ན་ཀྱག། སོང་པ་སང་ད་ཏེ་ཚོད་དཔག་བཅོས་ན་ཏེ་ནེ་ང་དང་འི་ཧེ་མང་གུན་ལོ་500་600་ཏེ་ཟུག་ཆ་ཁན་དེ་ཡང་ཨིན་སྲིད་ད་ནོག། ད་སོང་པ་ཏེ་ནེ་ཏེ་བོ་ནང་ཉམ་པོ་ཏེ་ནེ་ང་དང་ཅི་ཧ་གོ་རུག་ཞུ་ན་འི་ཀ་ཏེ་ནེ་མ་ཎི་ང་དང་ཙོགས་ཏེ་ཏེ་ནེ་ཡི་གེ་དྲུག་མ་ཙམ་ཞིག་བཞེངས་ཏོག་ཟེར་ཁན་བོ་ཧ་གོ་ར་ཅི་ཟེར་ན་འི་ཀ་ནེ་མ་ཎི་ཙམ་ཙམ་བཞེངས་པིན་ཟེར་ཁན་གུན་ནང་བྲིས་སེ་འདུག་ཨ། དཔེར་ན་ཏེ་ནེ་ཁ་ཅིག་གི་ཏེ་ནེ་1000་བཞེངས་ཏོག། ཁ་ཅིག་གི་ཏེ་ནེ་400་500་600་ཟེར་ར་ཙོགས་ཏེ་ཚང་མ་ཏེ་ཟུག་ཏེ་ཟུག་བཞེངས་ཏོག། ཏེ་ནེ་ཏེ་ཚང་མ་བསྡོམས་ཏེ་ང་དང་གཟིགས་ས་ནང་ཏེ་ནེ་དག་ས་འི་ཀ་ང་ལ་ཀ་ཏེ་ནེ་ཧེ་མང་མཐོང་ཁན་བོ་ཀ་ནེ་ཞུས་ན་ཏེ་ནེ་ཧེ་མང་ཏེ་ནེ་ང་དང་མ་ཎི་འབྲི་ཁན་3000་ཐལ་ཅིག་ཨིན་ནེ་ཀ་ནེ་ཧ་གོ་ར་བཞེངས་ཏོག་ཟེར་ཁན་བོ། ཏེ་ན་ཙོགས་ལ་ཏེ་ནེ་ད་འི་ཀ་ནེ་ཏེ་ནེ་སུའི་ཕི་ཡ་བཞེངས་ཏེ་ཨིན་ཟེར་ཁན་ཙོགས་ཏེ་ནེ་སུ་ཚེ་འདས་ང་དང་སྐུ་གྲོངས་ཁན་ཏེ་ནེ་ང་དང་ཏེ་ཙོགས་ཏེ་ནེ་མཚན་ཀ་ཏེ་ནེ་བཞེངས་ཏོག། ཏེ་ནེ་རྒྱལ་སྲིད་ཁྱོང་ཁན་ཏེ་ཀ་ནེ་པ་རྒྱུས་ཆ་རུག། ཏེ་ན་ཙོགས་ལ་ང་དང་རྒྱལ་པོ་ནེ་ཏེ་ཟ་ནེ་བློན་པོ་ནང་ཏེ་ནེ་ནང་ཅི་ཤོག་ནང་བློན་ནང་ཏེ་ནེ་མཁར་དཔོན་ནང་ཏེ་ནེ་ཏེ་ཙོགས་ཏེ་ནེ་ང་དང་ནང་སོ་ནང་ཏེ་ཚང་མ་ཏེ་ནེ་སུ་སུ་རིག་བཞུགས་ཏེ་པིན་ཟེར་ཁན་བོའང་ཏེ་ནེ་རྒྱུས་ཆ་རུག། སོང་པ་སང་ད་ཏེ་ཙོགས་སེ་ཏེ་ནེ་འི་ཧེ་མང་གུན་ནི་ཀ་ནེ་ཏེ་ནེ་ང་དང་ད་རུང་ཏེ་བོ་མ་ཚད་ཏེ་ནེ་ང་དང་འི་སྔོན་དར་ཡོད་ཏེ་ནེ་ཕུ་ནེ་མཁར་ས་པ་ནེ་བཞུགས་ཏེ་ཡོད་ཟེར་ཏེ་ཧེ་མང་ཅིག་ཅིག་ག་ཏེ་བོ་བྲིས་ཡ་མཛད་དེ་འདུག། ཏེ་ན་ཙོགས་ལ་ཏེ་ནེ་སྐལ་བཟང་མ་ཎི་ཡང་སྐལ་བཟང་མ་ཎི་སངས་རྒྱས་སྟོང་གི་མཚན་གཅིག་པོ་མན་པ་ལ་ཏེ་ནེ་བདེ་གཤེགས་གསེར་གྱི་སྤུ་གྲི་བཞེངས་ཏེ་ཡོད་ཟེར་ཏེའང་བྲིས་ཡ་མཛད་དེ་འདུག། ཏེ་ནེ་ཏེ་ན་ཙོགས་ལ་ཏེ་ནེ་ང་དང་སྔོན་དར་རི་ཡུལ་བོ་ཁྱེར་ཏེ་ནང་ཏེ་ནེ་འཛམ་བུ་གླིང་ཀ་ཕྱོགས་ཤིག་ག་ཡོད། ཏེ་ནེ་ང་དང་ཆུའི་མིང་ཏེ་ནེ་ཡུལ་བོ་ཀ་ཙོགས་ཤིག་ཡོད། ཏེ་ཙོགས་ཏེ་ནེ་ནུབ་རིའི་ལྗོངས་ནང་ཏེ་ནེ་ཏེ་ཚང་མའི་ང་དང་བཟོ་ལྟ་ཙོགས་པོ་ཏེ་ནེ་ང་དང་བློ་ཤར་ཅེས་སི་ཕི་ཡ་ཏེ་ཀ་བྲིས་ཡ་མཛད་དེ་འདུག། མ་ལྡེ་མོ་འདུག། འོ་ཏེ་ཙོགས་གུན་འདུག་ཇུ་ལེ་ཞུ་ཅེས་ཨིན། སྟོན་པ་བླ་མེད་སངས་རྒྱས་རིན་པོ་ཆེ། སྐྱོབ་པ་བླ་མེད་དམ་ཆོས་རིན་པོ་ཆེ། འདྲེན་པ་བླ་མེད་དགེ་འདུན་རིན་པོ་ཆེ། བླ་མེད་དཀོན་མཆོག་གསུམ་ལ་ཕྱག་འཚལ་ལོ། ཆོས་རྒྱལ་ཆེན་པོ་རྒྱལ་པོ་ཚེ་དབང་བསྟན་པ། རྒྱལ་མོ་རྣམ་རྒྱལ་སྐྱིད། སྟེང་ཞལ་སྐུ་ཚེ་བརྟན་གྱུར་ཅིག། སློབ་དཔོན་ཆེན་མོ་བཀྲ་ཤིས་མགོན་གྱིས་ཞལ་བཀོད་མཛད། དཔོན་པོ་བཀྲ་ཤིས་དོན་གྲུབ་སྐུ་ཚེ་རིང་བར་ཤོག། སྦྱིན་པའི་བདག་མོ་ཨ་མ་བཀྲ་ཤིས་སྐྱིད། བུ་མོ་ཕྱོགས་གླང་། རྒན་ཚེ་དབང་བཀྲ་ཤིས་རྣམས་ཀྱིས་ཡིག་དྲུག་བརྒྱ་རྩ་བཞེངས། བུ་ཤེས་རབ་བཀྲ་ཤིས་པོ་ཏ་ལ་རུ་སྐྱེ་བར་ཤོག། ཡི་གེ་པ་ནི་དཔོན་ཆེན་ཚེ་རིང་དང་། ནེའུ་སྟོད་བཀྲ་ཤིས་དོན་གྲུབ་གཉིས་ཀྱིས་བཀོད། ཨོ་ཡ་ལེ། ཨོ་ཁེ། ཡིན་ན་མདུན་པོ་ནེ་སྤྱན་རས་གཟིགས་ཏེ་སྐུ་ཞིག་བཞེངས་ཏེ། ཡོན་གྱི་བདག་པོ་སྒང་ཚེ་རིང་དང་། ཡོན་གྱི་བདག་མོ་ཁྱི་སྐོར་མཛོད་པ་དང་། བུ་ཡི་མཆོག་གྱུར་བསོད་ནམས་ཚེ་རིང་དང་། མནའ་མའི་མཆོག་གྱུར་ནོར་སྒྲོན་དང་། དྲིན་ཅན་ཕ་མ་གཉིས་ཀྱི་དོན་དུ་མ་ཎི་60། སྲིང་མོ་གཉིས་ཀྱི་དོན་དུ་མ་ཎི་40། སྦྱིན་བདག་སྒང་ཚེ་རིང་དང་ཁྱི་སྐོར་མཛོད་པ་གཉིས་ཀྱི་མ་ཎི་200། བུ་མོའི་དོན་དུ་མ་ཎི་100། བསགས་པ་ཆོས་ཕྱིར་བཏང་བ་ངོ་མཚར་ཆེ། བཀྲ་ཤིས་མངྒ་ལམ་ལོ་ཡ་ལེ། ཨོ་ཁེ། ཨོཾ་སྭསྟི་སིདྡྷམ། གླིང་གི་མཆོག་གྱུར་ལྷོ་ཡི་སྲུང་མ་བུད་མེད་དང་། ཐུབ་བསྟན་རྡོ་རྗེ་གདན་ནི་བྱང་ཕྱོགས་སུ། དར་ཞིང་རྒྱས་པ་སྤུར་རྒྱལ་བོད་ཀྱི་ཡུལ། ཁྱད་པར་འཕགས་པ་ཏི་སེ་ཆུ་ཆེན་བཞི། སེང་གེ་ཁ་འབབ་འབྲུག་པའི་གཡས་ཕྱོགས་ན། དགེ་བཅུ་འཛོམས་པའི་ལྡུམ་ར་བཀྲ་ཤིས་གླིང་། མཐོ་ལ་བཙན་པའི་ཡུལ་ལྗོངས་སྔོན་དར་མཁར། སུམ་ཅུ་གསུམ་དུ་རྒྱས་པའི་བདེ་ཆེན་རྩེ་མོ་འདིར། ས་སྐྱོང་མི་ཡི་དབང་པོ་ཉི་མ་རྣམ་རྒྱལ་བསྟོད། སྒྲོལ་མའི་རྣམ་སྤྲུལ་ལྷ་ལྕམ་རྒྱལ་མོ་བསྟོད། ནང་བློན་ཆེན་པོ་ཤཱཀྱ་རྒྱ་མཚོ་བསྟོད། བློན་པོ་བཀྲ་ཤིས་དོན་གྲུབ་ལ་བསྟོད། ནང་སོ་སེང་གེ་རབ་བརྟན་བསྟོད། གཉེར་པ་དགའ་ཆེ་རིགས་ལ་བསྟོད། ཨོཾ་སྭསྟི་སིདྡྷམ། ཐུགས་རྗེ་ཆེན་པོ་འཕགས་པ་སྤྱན་རས་གཟིགས་ལ་ཕྱག་འཚལ་ལོ། ཆོས་རྒྱལ་ཆེན་པོ་ཉི་མ་རྣམ་རྒྱལ་དང་བདེ་སྐྱོང་རྣམ་རྒྱལ་བསྟོད། རྣམ་སྲས་བདག་མོ་ཁྲི་ལྕམ་རྒྱལ་མོ་བསྟོད། ཁྱེད་ཀྱི་ཆབ་སྲིད་བཟང་པོའི་མངའ་འོག་ན། ཆོས་བློན་ཆེན་པོ་ཕུན་ཚོགས་རྣམ་རྒྱལ་བཞུགས། བཀའ་བློན་ཆེན་པོ་ངག་དབང་བཀྲ་ཤིས་ཚེ་རིང་བཞུགས། སྦྱིན་པའི་བདག་པོ་བཀྲ་ཤིས་རྒྱལ་མཚན་དང་བློ་བཟང་འཛོམས་པ་གཉིས་ཀྱི་ཚེ་འདས་ཨ་ཕ་བློ་བཟང་དང་དགའ་ལྡན་ཨ་མ་འཕྲིན་ལས་སྒྲོལ་མ་གཉིས་ཀྱི་དོན་དུ་མ་ཎི་400བཞེངས། འཛོམས་པ་སྐྱིད་ལ་མ་ཎི་བཞེངས་པ་འཕྲིན་ལས་གསུམ་གྱི། ཨོཾ་སྭ་སྟི་སིདྡྷམ། བསླུ་མེད་སྟོན་པ་སངས་རྒྱས་ཀུན་གྱི་དངོས། སྐྱབས་གནས་དཀོན་མཆོག་གསུམ་ལ་ཕྱག་འཚལ་ལོ། ཀླུ་རྒྱལ་མུན་ནེ་མཛད་གནས་པའི་ཕོ་བྲང་ནས། བློན་ཆེན་དཔལ་འཁོར་རབ་བརྟན་ཧིང་གོང་སོགས། ས་སྐྱོང་ཆེན་པོ་ཉི་མ་རྣམ་རྒྱལ་བཞུགས། ཆོས་རྒྱལ་ཆེན་པོ་བདེ་སྐྱོང་རྣམ་རྒྱལ་བཞུགས། ཀེ་ལེགས། རྣམ་སྲས་བདག་མོ་ཁྲི་རྒྱལ་མོ་བཞུགས། ཆོས་བློན་ཆེན་པོ་བསོད་ནམས་ལྷུན་གྲུབ་བསྟོད། མཐོ་ལ་བརྩོན་པའི་སྔོན་དར་རྒྱལ་ས་འདིར། མཁར་དཔོན་གཉེར་པ་ཀ་ག་རིག་འཛིན་བཞུགས། སྦྱིན་པའི་བདག་པོ་བློ་བཟང་དང་གཡང་འཛོམས་གཉིས་ཀྱིས། མེ་མེ་སངས་རྒྱས་དོན་གྲུབ་ལ་མ་ཎི་10། ཕ་མ་གཉིས་ལ་50་བཞེངས། ལོ་ཡང་ལེ། ཨ་ནི་མཇལ་མཁན་པོ་དང་ཏེ་ནེ་རྒྱལ་པོའི་གུར་ལ་མཇལ་ཏེ་ནོག་ཡ་ལེ། སྔོན་ད་རེ་རྒྱལ་པོའི་གུར་ལ་ཡ་ལེ་ཨ་ནི་མཇལ་དུག། ད་ཨི་ཏེ་ནེ་ས་གནས་པོ་ཀ་བོ་ཨིན་ནོག་ཞུ་ན་ཏེ་ནེ་ང་ཏང་དག་ས་གཟིམས་ཁང་གོག་མ་ཏེ་ནེ་སྔོན་ད་རེ་གཟིམས་ཁང་གོག་མ་ནེ་ཏེ་ནེ་རྒྱ་ལམ་ཞིག་ཡོད་དེ་ནོག། ང་ཏང་སྨི་ཏི་ཕྱོགས་ལ་སྐྱོད་ས་ཆོག་ག་ཡ་མན་ན་དག་ས་ང་ཏང་ཇེས་ནང་གི་རིབ་ཕྱོགས་ག་སྐྱོད་སའི་ཏེ་ན་རྒྱ་ལམ་པོ་ནང་ཏེ་ན་སྐྱོད་ས་ནི་ཏེ་ནེ་ཨི་ཀ་ནེ་ཏེ་ནེ་ས་ན་ཞིག་དྲག་ས་ཞུས་ཏེ་ཏེ་ན་ཨི་ས་ཀྱ་དེ་འཁོར་བོ་ཞུ་ནོག། ཏེ་ན་འཁོར་བ་ལ་ཏེ་ནེ་ཨི་མན་དང་པོ་ཏེ་ནེ་ཨི་མན་གོག་པོ་ཏེ་ནེ་མཆོད་རྟེན་ཁ་ཅིག་ནང་མཉམ་པོ་ཡོད་དེ་ནོག། ཏེ་ནེ་ཨི་མ་ནེ་ཀ་ཏེ་ནེ་ང་ཏང་ཆེ་བརྗོད་འདི་ཀ་ནེ་ཧེ་མང་ཏེ་ནེ་ཆེན་མོ་རྒྱ་ལ་རྒྱ་ལ་ཆེན་མོ་ངེས་ནང་ཏེ་ནེ་ཏེ་མ་ཡིན་པའི་ཡང་ཏེ་ནེ་ང་ཏང་ཡི་གེ་དྲུག་མ་ཙོགས་ཏེ་ནེ་ཡང་ཏེ་མ་ཡིན་པའི་ཡང་ཧེ་མང་ཁག་ཅན་ཁག་ཅན་ཙོགས་ཏེ་ནེ་མང་པོ་ཞིག་གང་ཏེ་ནེ་ཨི་ཀ་འདི་ཡ་ཚ་ཏེ་དུག། ཨིན་ནའང་ཨི་མ་ནེ་བོ་ཁྱེར་ཏེ་ནང་ཏེ་ནེ་ང་ཏང་ཙ་པིག་ད་སེ་ན་ཏེ་ནེ་ང་ཏང་ནུབ་སྟེ་ཨིན་ན་ཡ་གོ་མ་ནེ་ཏེ་ནེ་མན་དང་པོ་ཏེ་ནེ་སྔ་མོ་ཞིག་མ་ནེ་མེད་དེ་ཨིན་ན་ཅི་ནང་ཙ་པིག་ཞིག་ཏེ་ནེ་ཐིར་ལ་བཞུགས་ཏེ་ཀ་ཙོགས་ཤིག་མཇལ་དུག། གཟིགས་སང་། ཨོཾ་ན་མོ་བྷ་ག་བ་ཏེ་པྲཛྙཱ་པཱ་ར་མི་ཏཱ་ཡ། ཨུ་ཤུ་རི་ཨུ་ཤུ་རི། བུ་ཡུ་ཡེ་བུ་ཡུ་ཡེ་སྭཱ་ཧཱ། ཨོཾ་མ་ཎི་པདྨེ་ཧཱུྃ། མཆོད་རྟེན་གྱི་བཟོ་ལྟ། མཆོད་པའི་རྟེན། མཆོད་པའི་རྟེན་གྱི་བཟོ་ལྟ། མ་ནོག་ཡ་ལེ། མཁར་དཔོན་ཆེན་པོ་ཀུན་དགའ་བཀྲ་ཤིས་དང་ཚེ་རིང་གཉིས་ལ་བསྟོད། ཁྱེད་ཀྱི་ཆབ་སྲིད་བཟང་པོའི་མངའ་འོག་ན། ལས་འབྲས་ཆོས་ལ་དཀར་བའི་དད་པ་ཅན། ཨ་མ་འཛོམས་པ་བུ་ཁྲིད་གཉིས་ཀྱིས། ཨ་ཕ་ངག་དབང་ཚེ་རིང་དོན་དུ་མ་ཎི་100་བཞེངས། བསམ་འགྲུབ་ཀྱི་དོན་དུ་མ་ཎི་30་བཞེངས། བུ་མོ་ཀུན་འཛོམས་ཀྱི་དོན་དུ་མ་ཎི་30་བཞེངས། ཚེ་དང་ལྡན་པ་འཛོམས་པ་བུ་ཁྲིད་དོན་དུ་མ་ཎི་100་བཞེངས། གང་འཛོམས་ཀྱི་དོན་དུ་མ་ཎི་100་བཞེངས། གཉེན་དྲུང་རྣམས་ཀྱི་དགེ་བསུ་བཟང་། ལོ་ཡ་ལེ། ཨོཾ་སྭ་སྟི་སིདྡྷམ། སྐྱོན་གྱིས་མ་གོས་སྐུ་མདོག་དཀར། རྫོགས་སངས་རྒྱས་ཀྱིས་དབུ་ལ་བརྒྱན། ཐུགས་རྗེའི་སྤྱན་གྱིས་འགྲོ་ལ་གཟིགས། སྤྱན་རས་གཟིགས་ལ་ཕྱག་འཚལ་ལོ། ཨེ་མ་ཧོ། ཆོས་རྒྱལ་ཆེན་པོ་ཕུན་ཚོགས་རྣམ་རྒྱལ་བསྟོད། སྒྲོལ་མའི་རྣམ་སྤྲུལ་ཁྲི་རྒྱལ་མོ་བསྟོད། བཀའ་བློན་ཀུན་དགའ་ཕུན་ཚོགས་དང་ཚུལ་ཁྲིམས་རྡོ་རྗེ་གཉིས་ལ་བསྟོད། ལོ་ཡ་ལེ། ཨོ་ཀེ་སར། སྒྲོལ་མའི་རྣམ་འཕྲུལ། ཡ་ནི་སྒྲོལ་མའི་རྣམ་འཕྲུལ་ཞུས་ཏེ་ནོག།